ܐܝܟ ܕܒܚܙܝܐ ܝܬܘܢ ܪܒܝ ܣܡܝܪ ܚܘܫܒܐ ܥܡ ܒܪܬ ܙܘܓܗ ܡܝܩܪܬܐ ܡܘܢܐ ܒܚܕܐ bicycle ܬܢܚ ܒܐܬܝܐ ܝܢܐ، ܩܪܒܘܢܐ ܝܢܐ ܠܐܟܐ ܥܠܢ. ܫܠܡܐ ܥܠܘܟ ܪܒܝ ܣܡܝܪ، ܡܝܩܪܬܐ ܡܘܢܐ. ܫܠܡܐ ܥܠܘܟ. ܐܝ ܟܡܐ ܨܦܝܝ bicycle، ܡܘ ܐܡܪܐ ܝܘܬ ܩܬܘܗ؟ ܕܪܓܬܐ. ܕܪܓܬܐ. ܕܪܓܬܐ ܬܠܬܐ ܓܓܠ̈ܐ. ܗܝ. ܬܪܨܐ ܠܢ ܐܢܐ ܘܚܕ ܟܡܐ ܡܢ ܝܠܘܦ̈ܐ ܡܢ ܟܡܐ ܫܢ̈ܐ. ܘܐܗܐ ܕܪܓܬܐ ܟܐ ܡܦܠܚܚ ܠܗ ܐܢܐ ܘܒܪܬ ܙܘܓܝ ܡܘܢܐ. ܐܝܡܢ ܦܪܝܫܐܝܬ ܥܕܢܬܐ ܕܩܝܛܐ. ܐܝܡܢ ܕܐܙܠܚ ܚܕܪܚ ܚܕܟܐ، ܢܒܠܚ ܚܕ ܡܐܟܘܠܬܐ ܫܬܝܬܐ ܡܢܗ، ܕܬܘܚ ܚܕ ܕܘܟܬܐ ܫܬܚ، ܚܕ ܓܗܐ ܛܪܚ ܥܣܪ̈ܝܐ ܕܟܝܠܘܡܬܪ̈ܐ ܒܝܗ. ܐܝܢܐ ܥܠܬܐ ܕܦܫܡܬܐ ܠܐ ܡܨܚ ܛܥܢܚ ܠܗ ܡܢܗ، ܢܒܠܚ ܠܗ ܓܘ ܪܕܝܬܐ. ܗܝ. ܐܝܡܢ ܕܒܥܝܚ ܐܙܠܚ ܠܚܕ ܕܘܟܬܐ ܐܚܪܬܐ ܝܢ ܠܚܕ ܡܕܝܢܬܐ ܐܚܪܬܐ. ܒܘܬ ܗܕܟ ܐܝܬ ܗܘܐ ܚܕܐ ܡܢ ܬܪܡܝܬܐ ܕܝܠܘܦ̈ܐ ܕܐܗܐ ܫܢܬܐ، ܝܗܘܐ ܬܓܒܪܬܐ ܕܚܕ ܐܘܡܢ، ܕܚܕ ܐܡܘܪܐ، ܒܝܗ ܡܨܝܘܬܐ ܡܨܚ ܫܩܠܚ ܠܐܗܐ ܪܕܝܬܐ ܘܢܒܠܚ ܠܐܗܐ ܕܪܓܬܐ ܘܢܒܠܚ ܠܗ ܥܠ ܪܕܝܬܐ. ܐܝܟ ܕܐܡܝܪܢ، ܐܗܐ ܕܪܓܬܐ ܝܠܗ ܒܝܘܪܟܢܐ ܕܒܨܘܪܐܝܬ 1 ܡܬܪܐ ܘܦܠܓܐ، ܒܬܘܢܐ ܕܒܨܘܪܐܝܬ 1 ܡܬܪܐ، ܐܠܐ ܒܥܝܐ ܝܠܗ ܪܕܝܬܐ، ܛܥܢܬܐ. ܘܐܗܐ ܫܘܠܐ ܥܣܩܐ ܝܠܗ ܒܘܬ ܪܕܝܬܐ ܦܪܨܘܦܝܐ ܝܢ ܪܕܝܬܐ ܕܦܪܨܘܦܐ. ܗܕܝܐ ܒܬ ܡܚܙܚ ܕܐܟܝ ܐܗܐ ܐܡܘܪܐ ܦܝܫܠܗ ܪܫܝܡܐ ܘܡܬܘܓܒܪܐ ܘܡܛܘܪܣܐ ܚܕ ܝܗܠܐ ܕܝܠܘܦ̈ܐ، ܚܕ ܬܪܡܝܬܐ ܕܪܫܝܬܐ. ܗܕܝܐ ܦܩܕܘܢ. ܪܒܝ ܨܦܝܝ، ܡܢ ܩܕܡ ܕܐܙܠܚ ܚܙܚ ܡܘ ܥܒܕܐ ܝܬܘܢ، ܚܕ ܫܠܡܐ ܕܪܚ ܠܕܐܗܐ ܡܘܢܐ ܪܒܐ ܢܟܘܦܬܐ ܝܠܗ، ܠܐ ܝܠܗ ܗܡܙܘܡܐ، ܐܚܢܢ TV ܝܘܚ، ܪܒܐ ܗܡܙܘܡܐ ܡܢ ܡܘܢܐ، ܕܡܓܕ ܚܕܐ ܢܩܒܐ ܝܠܗ ܦܪܡܝܢܬܐ ܗܘܢܢܬܐ، ܡܐܟ ܟܠ ܢܩܒ̈ܐ ܐܝܬܢ، ܐܝܢܐ ܪܒܐ ܡܚܡܠܢܬܐ ܡܣܝܒܪܢܬܐ. ܡܘܢܐ، ܬܝ ܡܢܝ ܝܘܬ ܐܢܬ؟ أنا منى. ܗܐ؟ من سوريا، ܗܐ؟ من سوريا. ܫܡ ܒܒܟ ܡܘ؟ داهش. بس احنا ܠܘܟ ܣܘܪܝܐ، ܡܢ ܫܘܪܝܐ. ܡܢ ܒܬܪ ܓܒܪܝ ܣܡܝܪ ܦܝܫܠܝ ܣܘܪܝܬܐ. ܐܬܘܪܝܬܐ. ܐܬܘܪܝܬܐ. ܘܠܐ ܐܚܢܢ ܡܢ ܡܫܝܚܝ̈ܐ ܕܣܘܪܝܐ. ܐܝܢܐ ܠܐ ܗܡܙܡܝܬܘܢ ܒܕܐܗܐ ܠܫܢܐ ܕܐܕܝܘܡ ܐܚܢܢ ܗܡܙܘܡܐ ܝܘܚ. ܠܐ، ܐܝܢܐ ܡܫܝܚܝ̈ܐ ܝܬܘܢ. ܗܐ، ܗܐ. ܗܡܙܡܚ ܗܘܐ ܥܪܒܝ. ܐܝܢܐ ܐܕܝܘܡ ܕܘܬ ܗܡܙܘܡܐ ܡܢܢ ܒܘܫ ܨܦܝܝ. ܠܫܢܐ. ܐܢܐ ܟܡܐ 29 ܫܢ̈ܐ ܗܘܠܝ ܓܘܪܬܐ. ܡܢ ܡܝܩܪܐ ܣܡܝܪ. ܡܢ ܡܝܩܪܐ ܣܡܝܪ، ܡܝܩܪܐ ܣܡܝܪ. ܒܚܠܬܐ ܠܐ ܝܠܗ ܪܒܐ ܡܚܟܝܢ. ܠܐ، ܨܦܝܝ ܡܚܟܘܝ. ܘܫܒܩܢ ܐܘܐ ܡܚܟܝ ܣܒܒ ܐܘܐ ܦܘܠܚܢܐ ܕܝܗ، ܐܘܐ ܥܒܝܕܐ ܠܗ، ܐܘܐ ܫܘܠܐ ܕܝܗ، ܐܘܐ ܥܒܝܕܐ ܠܗ ܐܘ ܒܐܣܟܠ ܐܘ ܕܪܓܬܐ. ܐܝܢܐ ܠܐ، ܐܚܢܢ ܒܘܬ ܚܝܘܬܐ ܕܝܗ ܗܡܙܡܚ ܗܠܐ. ܠܐ، ܝܡܪܐ ܐܝ ܦܚܠܬܐ، ܝܡܪܐ ܐܝ ܪܒܝ ܫܘܠܘܟ ܗܡܙܡܬܐ ܝܠܗ. ܦܚܠܬܐ. ܗܕܟܐ، ܐܢ ܗܘܝܐ ܒܣܘܝܕܝ، ܒܠܫܢܐ ܕܣܘܝܕܝܐ، ܒܠܟܐ ܒܘܫ ܡܨܝܢ ܡܚܟܝܢ. ܥܪܒܝ ܒܘܫ ܨܦܝܝ ܗܡܙܡܬ؟ ܠܐ، ܒܕܠ ܒܝ ܐܘܦ ܣܘܪܬ ܒܘܫ ܝܕܥܢ. ܡܢ ܥܪܒܝ. ܥܪܒܝ، ܗܐ. ܠܐ ܝܕܥܢ ܥܪܒܝ ܪܒܐ، ܒܣ، ܠܐ ܝܘܬ ܡܦܠܘܚܐ. ܠܐ، ܠܐ ܡܦܠܘܚܐ ܠܗ ܪܒܐ. ܘܚܕܟܡܐ ܡܚܡܝܪܘܟ ܢܟܘܦܬܢ ܗܘܐ. ܣܒܒ ܐܢܫ̈ܐ ܠܐ ܝܕܥܢ ܡܚܟܝܢ ܪܒܐ. ܐܝܢܐ ܪܒܐ ܨܦܝܝ ܗܡܙܘܡܐ ܝܘܬ ܣܒܒ ܠܐܟܐ ܡܕܥܢ ܩܕ ܐܢܐ ܐܬܝܐ ܝܘܢ ܡܢ ܗܘܠܢܕ ܥܠ ܐܬܪܐ ܕܣܘܝܕܢ. ܐܝܬ ܠܐܟܐ، ܗܘܐ ܒܣܝܡܐ ܪܒܝ ܣܡܝܪ ܚܘܫܒܐ ܩܕ ܝܠܗ ܒܪܙܘܓܐ ܕܝܗ، ܩܬܝ ܡܘܬܝܐ ܠܗ ܓܘ ܒܝܬܐ ܕܓܢܗ، ܒܚܙܝܐ ܝܘܢ ܩܕ ܓܘ ܕܐܢܝ ܚܕ ܫܒܬܐ ܕܠܐܟܐ ܝܘܢ، ܡܘܕ ܚܘܒܐ، ܡܘܕ ܒܘܣܡܐ، ܡܘܕ ܐܢܫܘܬܐ ܚܙܐ ܠܝ ܡܢܟ، ܪܒܝ ܣܡܝܪ ܐܘ ܫܘܦܐ ܕܓܢܗ، ܐܘ ܚܩܪܐ ܕܠܐ ܝܢܐ، ܕܡܓܕ ܠܐܟܐ ܒܥܝܢ ܬܢܢ ܩܕ ܐܚܢܢ ܟܡܐ ܕܢܩܒܢ، ܒܢܬܢ، ܢܫܢ، ܗܘܝ ܡܗܘܡܢ̈ܐ ܩܐ ܒܝܬܝܗܝ، ܩܐ ܚܝܘܬܝܗܝ، ܩܐ ܝܠ̈ܐ ܙܥܘܪ̈ܐ، ܚܕ ܗܕܟܐ ܒܕ ܡܢܬܚ. ܠܐܟܐ ܒܚܙܝܐ ܝܘܢ ܩܕ ܟܡܐ ܡܢ ܒܢܬܚ ܗܡܙܘܡܐ ܘܬܢܘܝܐ ܡܠܘܦܐ ܩܬܝܗܝ، ܕܡܓܕ ܬܟܠܐ ܕܪܒܐ ܡܢ ܒܟܬܬ̈ܐ ܐܬܘܪ̈ܝܬܐ ܬܢܚ، ܒܒܐ ܘܝܡܐ ܡܘܕܝ ܟܐ ܡܨܝ ܥܒܕܝ ܓܘ ܒܝܬܐ ܩܐ ܡܗܕܪܬܐ، ܩܐ ܡܓܘܫܬܐ ܕܝܠ̈ܐ ܙܥܘܪ̈ܐ. ܚܘܒ ܐܢܐ ܪܒܐ ܗܘܡܙܡ ܠܝ ܐܢܐ ܕܗܡܙܡܬܐ ܝܠܗ ܡܣܒܒ ܬܪܘܢܬܘܟܘܢ ܚܫܝܚ̈ܐ ܕܐܝܩܪܐ ܝܬܘܢ. ܟܡܐ ܒܢܬ̈ܐ ܐܝܬܠܟܝ ܡܘܢܐ؟ ܐܝܬܠܝ ܬܠܬܐ، ܒܣܝܡܐ ܪܒܐ ܩܕܡܝܐ، ܡܘܚܟܐ ܠܘܟ ܗܕܟܐ ܪܒܐ ܩܡ ܡܢܚܦܬܝ. ܐܝܬܠܝ ܬܠܬܐ ܒܢܬ̈ܐ. ܐܝܬܠܢ ܬܠܬܐ ܒܢܬ̈ܐ. ܫܡܗ ܡܘ ܝܠܗ؟ ܫܡܗ ܪܒܟܐ ܘܢܗܪܝܢ ܘܓܘܙܦܝܢ. ܒܣ ܐܝܬܢ ܬܪܝ ܫܡܐ ܐܚܪܢܐ، ܐܝܬܢ ܚܕ ܫܡܐ ܐܚܪܢܐ، ܪܒܟܐ ܫܡܗ ܫܡܝܪܡ، ܘܢܗܪܝܢ ܫܡܗ ܣܝܡܘܢܐ، ܘܓܘܙܦܝܢ ܫܡܗ ܐܫܘܪܝܢܐ. ܗܐ، ܡܐܟ ܕܐܡܪܐ ܝܠܗ ܒܪܬ ܙܘܓܝ ܚܒܝܒܬܐ. ܘܝܠܗ ܩܐ ܒܢܬܢ ܟܠ ܚܕ ܬܪܝ، ܟܠ ܚܕ ܡܢܗ ܬܪܝ ܫܡܢ̈ܐ. ܚܕ ܫܡܐ ܝܘܪܘܦܢܝܐ ܡܨܚ ܐܡܪܚ، ܐܝܢܐ ܠܐ ܝܠܗ ܝܘܪܘܦܢܝܐ، ܒܣ ܐܘܪܚܐ ܕܝܘܪܘܦܢܝܐ. ܘܚܕ ܫܡܐ ܐܬܘܪܝܐ ܐܝܟ ܕܐܡܝܪܢ، ܒܪܬܢ ܐܝܘܪܬܐ ܝܠܗ ܪܒܟܐ ܒܫܡܐ ܕܝܡܝ ܪܒܩܐ، ܒܣ ܐܦ ܐܝܬܠܗ ܫܡܐ ܕܫܡܝܪܡ. ܐܬܪܝ ܣܝܡܘܢܐ ܒܫܡܐ ܕܬܘܬܝ، ܫܡܘܢܝ، ܘܗܪ ܐܝܬܠܗ ܫܡܐ ܕܢܗܪܝܢ، ܐܢܝ ܫܡܢ̈ܐ ܗܪ ܟܬܝܒܐ ܝܢܐ ܡܣܘܓܠܐ. ܘܒܪܬܝ ܐܝ ܙܥܘܪܬܐ، ܒܥܝܢ ܗܘܐ ܚܕ ܝܠܐ ܕܡܬܢܘ ܠܗ ܒܫܡܐ ܕܒܒܝ ܝܘܣܦ، ܡܢܚܐ ܒܒܝ ܝܘܣܦ، ܒܣ ܗܘܐ ܠܗ ܒܪܬܐ ܡܘܬܒܐ ܠܢ ܓܘܙܦܝܢ، ܘܐܦ ܐܝܬܠܗ ܫܡܐ ܐܫܘܪܝܢܐ. ܒܪܬܘܟ. ܣܡܝܪ ܒܘܫ ܕܐܝܐ ܡܚܟܘܝܐ، ܝܥܢܝ ܒܥܝ ܘܠܐ ܒܣ ܡܓܢ. ܐܝܢܐ ܐܝܟ ܕܒܝܕܥܝܐ ܝܘܢ، ܪܒܟܐ ܝܠܗ ܪܒܝܬܐ، ܒܕ ܡܠܦܐ ܩܪܝܬܐ ܝܠܗ. ܗܐ، ܗܘܠܗ ܩܪܝܐ ܒܝܫܐ ܪܒܝܬܐ ܕܣܘܝܕܝܐ، ܠܫܢܐ ܣܘܝܕܝ، ܘدين، ܡܐ ܕܐܡܪܝ ܠܗ؟ ܬܘܕܝܬܐ. ܗܕܝܐ ܒܬ، ܒܚܝܠܐ ܕܐܠܗܐ ܐܗܐ ܫܢܬܐ، ܒܠܟܐ ܩܐ ܪܫ ܫܢܬܐ ܒܬ ܦܪܩܐ ܩܪܝܢܐ، ܘܐܝܐ ܩܪܝܢܐ ܝܠܗ ܡܠܦܬܐ ܩܐ ܡܕܪܫܬܐ ܬܪܝܢܝܬܐ، ܝܢ high school، ܬܪܝ ܡܠܘܐ̈ܐ، ܐܢܝ ܕܝܢܐ ܠܫܢܐ ܣܘܝܕܝܐ ܘܬܘܕܝܬܐ. ܘܬܘܕܝܬܐ ܓܘ ܕܐܗܐ ܐܬܪܐ ܟܐ ܡܩܪܝ ܠܐ ܒܣ، ܠܐ ܬܘܕܝܬܐ ܡܫܝܚܝܬܐ ܒܠܚܘܕ، ܒܠ ܟܠܝܗܝ ܬܘܕܝܬ̈ܐ، ܩܕ ܝܗܒܝ ܚܕ ܝܘܠܦܢܐ ܩܐ ܟܠܝܗܝ ܥܠܝܡ̈ܐ ܘܝܠ̈ܐ ܒܘܬ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܣܝܡܘܢܐ ܝܢ ܢܗܪܝܢ، ܠܐ ܝܕܥܢ ܡܐ ܕܐܡܪܝ ܠܗ ܒܣܘܪܬ، ܡܐ ܩܪܝܐ. ܒܪܬܢ ܬܪܝܢܬܐ ܦܝܐ ܡܫܘܪܝܬܐ ܝܠܗ ܒܩܪܝܐ، ܦܢ ܕܚܙܝܐ ܝܠܗ ܪܒܐ ܥܣܩܘܬܐ ܒܝܗ، ܚܕ ܦܐܘܐ ܝܠܗ ܒܘܬ ܬܫܥܝܬܐ، ܠܫܢܐ ܘܥܝܕ̈ܐ ܬܒܝܠܝ̈ܐ. ܣܗܡܐ ܙܘܕܐ ܒܠܫܢܐ ܐܢܓܠܣܝܐ ܩܪܝ ܠܗ ܐܗܐ ܚܘܪܙܐ. ܪܒܐ ܨܦܝܝ، ܟܪܝܐܝܬ ܝܕܥ ܠܢ ܒܘܬ ܕܝܘܟܘܢ ܘܒܝܕܥܝܐ ܝܢܐ ܪܒܐ ܦܪ̈ܨܘܦܐ ܩܬܘܟܘܢ ܗܘܡܙܡ ܝܘܚ ܡܘܕܠ، ܐܝܢܐ ܐܕܝܐ ܬܪܘܢܬܘܟܘܢ ܝܬܝܒܐ ܝܬܘܢ ܥܠ ܕܐܗܐ ܕܪܪܬܐ. ܐܕܝܐ ܚܙܚ ܡܘ ܒܬ ܥܒܕܚ ܕܪܪܬܐ. ܡܘܢܐ، ܪܒܝ ܣܡܝܪ ܓܘ ܡܬܚܐ ܕܚܕ، ܐܢ ܚܕ ܝܪܚܐ ܦܝܫܢ ܠܐܟܐ، ܠܫܢܐ ܕܝܝ ܒܫܚܠܦ ܠܗ، ܒܬ ܥܒܕ ܠܝ ܚܕ ܐܢܫܐ ܗܡܙܡܢܐ ܒܠܫܢܐ ܐܬܘܪܝܐ. ܚܘܒ، ܐܕܝܐ لهجة سورية. ܗܝ. ܠܐ. ܗܝ. ܪܒܝ ܣܡܝܪ، ܐܕܝܐ ܝܬܝܒܐ ܝܬܘܢ ܥܠ ܕܐܗܐ ܕܪܪܬܐ، ܡܘ ܒܥܝܬ ܥܒܕܬ؟ ܕܪܓܬܐ. ܕܪܪܬܐ. ܕܪܓܬܐ. ܕܪܓܬܐ. ܗܕܝܐ ܒܬ ܫܩܠܚ ܠܗ ܐܗܐ ܕܪܓܬܐ ܘܡܒܛܢܚ ܠܗ ܒܪܫ ܪܕܝܬܐ. ܘܒܬ ܚܙܚ ܕܐܟܝ ܒܬ ܦܝܫܐ ܡܘܒܛܢܬܐ ܘܕܐܟܝ ܪܕܝܬܐ ܒܬ ܓܘܓܐ ܐܗܐ ܕܪܓܬܐ ܒܪܫܐ. ܐܙܚ، ܐܙܚ. ܐܘܟܝ، ܚܠܝ ܚܕ ܡܢܗ ܚܕ ܠܝܡܘܢܐ. ܚܕ ܚܡܣܐ. ܐܘܟܝ. ܐܗܐ ܪܕܚܐ ܦܝܫܐ ܥܠ ܕܐܗܐ ܪܕܝܬܐ ܬܢܚ. ܗܐ، ܗܕܟܐ ܕܝܐ ܒܫܩܠܚ ܠܗ ܐܢܝ ܐܩܠܬ̈ܐ ܚܕ ܕܩܝܩܐ ܒܣ ܩܡܛܢ ܚܕܟܐ ܠܕܘܟܬܐ ܕܠܐ ܨܠܐ. ܕܪܓܬܐ ܕܠܐ ܕܥܪܐ ܠܒܬܪܐ. ܪܒܐ ܨܦܝܝ. ܗܕܝܐ. ܗܐ، ܩܘܡ ܬܡܐ ܒܣ ܡܪܐ ܓܕܚܐ. ܗܕܝܐ ܐܢܝ ܐܩܠܬ̈ܐ ܦܝܫܝ ܫܩܝܠܐ. ܟܠܐ، ܟܠܐ. ܕܡܕܟܪܢ ܩܕܡ ܥܕܢܐ، ܣܢܝܩܐ ܝܘܚ ܗܘܐ، ܗܘܐ ܠܢ ܚܕ ܐܡܘܪܐ ܩܐ ܛܥܢܬܐ ܕܐܗܐ ܕܪܓܬܐ، ܣܒܒ ܓܘ ܫܩܠܝ، ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܗܘܡܙܡ ܠܢ ܡܢ ܚܕܐ ܫܪܝܟܘܬܐ ܕܡܛܪܣܐ ܓܪܘܬܐ ܩܐ ܪܕܝܬܐ ܩܐ ܛܥܢܬܐ ܕܡܢܕܝ، ܘܠܝܬ ܗܘܐ ܠܢ ܚܕ ܡܢܕܝ ܗܕܟܐ ܦܪܝܫܐ، ܘܬܝܒܘܚ ܡܢ ܡܚܪ̈ܐ ܕܚܕ ܫܪܝܟܘܬܐ ܡܫܡܗܬܐ ܕܡܛܪܣܐ ܡܢ ܕܐܢܝ ܓܪܘܬܐ ܕܪܕܝܬܐ، ܘܐܢܝ ܐܡܝܪܘܢ ܩܐܠܢ ܠܐ ܗܡܢܝ ܒܗܕܟܐ ܕܡܨܚ ܡܛܪܣܚ ܝܢ ܕܪܕܝܬܐ ܕܛܥܢܐ ܠܐܗܐ ܕܪܓܬܐ ܒܐܦܨܠܐ. ܩܐ ܗܕܟܐ ܗܘܐ ܠܗ ܐܝܟ ܪܩܝ ܒܝܠܢ ܐܢܐ ܘܝܠܘܦܝ ܘܒܝܠ ܕܐܗܐ ܫܪܝܟܘܬܐ ܒܬ ܡܚܙܚ ܠܗ ܩܕ ܗܪܓܢ ܘܪܥܝܢܢ ܒܘܬ ܐܗܐ ܐܡܘܪܐ ܒܬ ܗܘܝ ܡܢܬܝܢ̈ܐ. ܘܐܕܝܘܡ ܒܚܙܝܘܬܘܢ ܒܗܣܢܝܘܬܐ ܪܕܝܬܐ ܒܛܥܢܐ ܝܠܗ ܠܐܗܐ ܕܪܓܬܐ، ܘܕܝܐ ܒܬ ܚܙܚ ܕܐܟܝ ܕܪܓܬܐ ܒܬ ܓܘܓܐ. ܒܚܙܐ ܠܢ ܡܘܬܒ ܠܢ ܚܕ ܓܫܪܐ ܕܒܝܬܒܐ ܝܠܗ ܠܚܪܬܐ ܕܪܕܝܬܐ، ܘܐܗܐ ܓܫܪܐ ܡܕܒܘܩܐ ܝܠܗ ܥܡ ܕܐܗܐ ܓܪܐ ܕܪܕܝܬܐ. ܘܐܝܟ ܕܚܙܐ ܠܘܟܘܢ ܐܝܬܠܢ ܚܕ ܓܫܪܐ ܩܐ ܡܪܡܬܐ ܝܢ ܙܝܦܬܐ ܕܕܪܓܬܐ ܥܠ ܓܪܐ ܕܪܕܝܬܐ، ܘܐܗܐ ܓܫܪܐ ܒܦܝܫܐ ܝܠܗ ܫܩܝܠܐ ܘܒܬ ܐܬܝ ܓܘ ܪܕܝܬܐ ܩܐ ܐܝܡܢ ܕܐܙܠܚ ܠܚܕ ܕܘܟܬܐ ܐܚܪܬܐ، ܘܡܢ ܬܡܐ ܡܨܠܝܚ ܩܐ ܪܕܝܬܐ ܫܩܠܚ ܠܗ ܡܢ ܓܪܐ ܡܨܠܝܚ. ܕܐܟܝ ܝܗܘܐ ܚܫܬܘܟ ܐܬܝܬܘܟ؟ ܪܒܐ ܨܦܝܝ. ܗܐ. ܠܐ ܢܦܠ ܠܗ. ܪܒܐ ܨܦܝܝ. ܪܒܝ ܣܡܝܪ ܠܐ ܝܠܗ ܢܦܝܠܐ. ܗܐ، ܠܐ ܝܠܗ ܢܦܝܠܐ. ܠܐ. ܪܒܝ ܣܡܝܪ، ܐܗܐ ܫܘܠܐ ܕܐܚܬܘܢ ܒܥܒܕܘܬܘܢ ܝܢ، ܐܝܬ ܐܢܫ̈ܐ ܒܚܙܝܐ ܝܢܐ ܒܐܡܪܐ ܝܢܐ ܬܟܠ ܕܐܚܢܢ ܙܐ ܗܘܝ ܗܘܐ ܠܢ. ܝܥܢܝ ܐܝܬ ܓܘ ܫܘܩܐ ܙܒܢܝ ܝܢ ܬܚܡܘܢܐ ܝܬܘܢ ܓܘ ܕܥܬܝܕ ܡܘܕܝ ܥܒܕܝܬܘܢ ܒܕܐܗܐ ܬܪܡܝܬܐ ܕܐܝܬܠܘܟܘܢ؟ ܠܐ ܝܕܥܚ، ܕܝܐ ܠܝܬ ܓܘ ܫܘܩܐ ܐܝܟ ܕܐܡܝܪܝ، ܛܘܥܐ ܠܝ ܠܐ ܚܙܐ ܠܝ. ܘܗܕܝܐ ܪܒܐ ܐܝܬ ܕܪܓܝܬܐ ܬܠܬܐ ܓܓܠܐ ܕܦܝܫܐ ܝܢܐ ܛܘܪܣܐ، ܦܝܫܐ ܝܢܐ ܙܒܝܢܐ ܩܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܕܠܐ ܡܨܝ ܛܪܝ ܕܪܓܝܬܐ ܥܝܕܝܐ. ܘܐܗܐ ܡܢܕܝ ܠܝܬ ܓܘ ܫܘܩܐ، ܗܝܓܗ ܐܢܐ ܘܐܘ ܝܗܠܐ ܕܝܠܘܦ̈ܐ ܒܬ ܛܠܒܚ ܙܕܩܐ ܕܒܪܘܝܘܬܐ ܩܐ ܕܐܗܐ ܐܡܘܪܐ. ܒܬ ܦܐܫ ܪܘܫܡܐܝܬ ܐܗܐ ܙܕܩܐ ܒܫܡܢ، ܘܐܢ ܕܥܬܝܕ ܚܕ ܫܪܝܟܘܬܐ ܕܒܥܝܐ ܡܛܪܣܐ ܡܢ ܕܐܗܐ ܐܡܘܪܐ، ܓܪܓ ܛܠܒܝ ܦܣܣܐ ܡܢܢ ܩܕ ܡܨܝ ܛܪܣܝ ܠܗ. ܕܫܬܐ، ܕܫܬܐ، ܕܫܬܐ. ܦܝܫܐ ܠܢ ܡܘܢܐ ܚܕ ܫܟܠܢܐ ܘܪܒܝ ܘܠܘܕܝܐ ܒܛܪܚ ܒܗ ܡܫܝܢܐ. ܐܝܬ ܗܘܐ ܚܕ ܩܛܥܐ ܐܚܪܢܐ ܪܒܝ. ܝܥܢܝ ܐܪܒܥܐ ܩܛܥ̈ܐ ܝܢܐ، ܚܕ ܩܛܥܐ ܐܚܪܢܐ ܠܐܟܐ ܩܐ ܬܡܢܝܐ ܐܢܫ̈ܐ ܝܠܗ. ܒܣ ܚܕܟܡܐ ܫܡܝܛܐ ܦܪܙܠܐ ܕܝܗ ܒܥܝܢ ܫܚܠܦܢܗ، ܠܝܬ ܠܝ ܥܕܢܐ. ܝܠܗ. ܗܐ. ܚܠܐ ܢܒܠܬ ܪܒܝ. ܓܪܓ ܗܘܝ ܬܪܘܝ. ܓܪܓ ܬܬܘܝ ܬܪܝ ܐܢܫ̈ܐ. ܐܘܐ ܒܣ ܐܘܐ ܬܪܝܐ ܩܕܡܝܐ ܡܨܝ ܕܥܒܕ. ܡܫܚܠܦ ܠܗ اتجاه. ܗܘܠܐ ܢܦܠܬܐ زنجير. ܗܘܠܐ ܚܪܝܒܐ. ܐܘܟܝ، ܒܣ ܬܘ ܗܕܟ ܘܐܢܐ ܒܛܥܢ ܪܒܝ. ܒܣ ܩܫܝܐ. ܡܘܢܐ ܠܐ ܢܦܠܚ ܨܦܝܝ ܝܠܗ. ܨܦܝܝ. ܠܐ، ܠܐ ܢܦܠܘܬ. ܐܘܟܝ.